መርሐባ ብኩም ሐይሳም ወሐይሳት መተቅብለትና። ሰላም እቸ ዲብ ቀድም ናይ እለ ሰዓት ለአኽባር ቀድመኩም። ሰልፍ ለዐባይ አርእስ ለአኽባር። ሓክም እቅሊም ቅብለት በሐር ቀያሕ ምስል ስካን ወሸቃላ መዲነት ባጽዕ ሀድጋ። 25 አፕሪል እድንያይት አምዕል ዳፍዖት ጥጋዕ ትዘከረት። ዲብ እቅሊም ቅብለት በሐር ቀያሕ በርናምጅ አብደዮት ቅዌት ትቀየማ። ረኢስ ሩስያ ቭላድሚር ፑቲን ወመርሓይ ቅብለት ኮርያ ታሪካይ ህድግ ወደው። እት ኬንያ ህጁም እርሃብ እግለ ሀንደሰው ወተዓወነው ዲብ ሕክም ቀርበው። ሕማም ኒፖ ዲብለ ሰነት እለ ዲብ ብዙሕ ውላያት አሜሪካ ትረአ ሀላ። ሓክም እቅሊም ቅብለት በሐር ቀያሕ ብርጋዴር ጀነራል ተኽለ ልብሱ በርናምጅ ዐማር ሰነት 2019 ወምኑ ወኬን እበ ከስስ ዲብ ዮም 22 አፕሪል ምስል ስካን ወሸቃለ መዲነት ባጽዕ ሀድጋ። ሓድረት ሓለት ዐድና ወኢቱን ለሀላ በርናምጅ ዐማር ለከስስ ተውዴሕ እብ ተፋሲል ለሀበ ብርጋዴር ጀነራል ተኽለ ልብሱ፣ ልሰርገል ለሀላ ወእተ መጽእ ወቅት ለልትኤተም በርናምጅ ዐማር ወብዕድ አተላላይ ናይላ ዐዳለት እጅትማዕየት እግል ትትአከድ ልሰርገል ለጸንሐ ወራታት ክምሰልቱ አብርሃ። ዲብ ሐልፈያ ሰኖታት ሕርየት ዲብ ኩሉ መጃላት ለትሰርገለ አሽቃል ሄራሩ ወፍገሪቱ ዲብ አርድየት ትትርአ ክምሰል ህሌት እንደ ሐበረ፣ ናይ ሕበር ለመት ሽቁል ወአፍረዮት አህምየት ለቦም ዐዋምል ክምሰልቶም ሸርሐ። ሙሽተርከት እብ ጃቶም ልትሰርገል ለሀላ ወግረ እላ ለልትኤተም በርናምጅ ዐማር እግል ልትዐወት ጀህዶም ክምሰል ለአዘይዶ እንደ አከደው፣ ዲብ ገሌ ክፋል መዲነት ባጽዕ ለልትረአ ሀላ መሕገዝ ማይ ሐል እግል ልግበእ እሉ ትፋነው። 25 አፕሪል እድንያይት አምዕል ዳፍዖት ጥጋዕ እብ ደረጀት እቅሊም ምግብ ጥጋዕ እት ባሕ እግል ልትከሬ ብጉስ ህሌኮ እበ ትብል ስቅራት ዲብ ዮም 24 አፕሪል ዲብ ሰረጀቃ ትዘከረት። ዲበ በርናምጅ እት ፈርዕ ውዛረት ዓፍየት መስኡል መራቀበት ሕማም ጥጋዕ ሰይድ መለስ ገብረየሱስ እተ አስመዐ ከሊመት፣ እቅሊም ምግብ ቀደም እለ አርድ ጥጋዕ ልትዐለብ ክምሰል ይዐለ፣ እት ሰነት 1998 እብ ሸክል ገሽለት ክምሰል ትረአ ላኪን፣ ሀለዮት ለጥጋዕ ለተመጽእ ጫጮት ክምሰል ተአከደ፣ እበ ገብአ ህለ ጅህድ ትሩድየን እት ሰነት 2018 ለሕማም ዲብ ባሕ ንቁጠት 4 ምእታይት ክምሰል ትከረ አብርሃ። እብ ደረጀት ዓለም እት ሰነት 2030 ኤረትርያ ለብእተን ሐድ 35 ድወል ጥጋዕ እግል ለአስርታ በርናምጅ ፋግር ክምሰል ሀላ እንደ ሐበረ አሰይድ መለስ፣ እለ ሀደፍ እግል ልትሐቀቅ ሸዐብ ወአሰብ ሽርከት መዓወነቶም እግል ለአዚዶ ትላከ። ሕማም ጥጋዕ እምበላ መታክል ዓፍየት ዲብ እቅትሳድ ሽንርብ ትርድት ክምሰል ለሐድግ እንደ ሐበረ፣ ከሊመት ፈርዕ ውዛረት ዓፍየት እቅሊም ምግብ ኤረትርያ እግል ልስረት ምነ ዕንዱቃት ለህለያ ድወል ሰበት ተ፣ አስክ እለ እበ ስጅልተ ለህሌት ዐውቴ ዲብ ለትወቀለት ደረጀት እግል ትብጸሕ ክል ምዋጥን ለፈግር መምርሕ እንደ ታብዐ ዶሩ እግል ለአደቅብ አትፋቀደ። ሕማም ጥጋዕ ለሰብቡ ሞት ወዲብ ሙጅተማዕ ለለአጀርዩ ናይ እቅትሳድ ወእጅትማዕየት ደረር ቀሊል ክምሰል ኢኮን ለሸርሐ ሙዲር ሙዲርየት ሰረጀቃ ሰይድ ክፍለማርያም ገብረመስቀል እብ ጀህቱ፣ ሕማም ጥጋዕ እግል ልስረት ውዛረት ዓፍየት በርናምጅ ዐባይ እንደ ኤተነት ወራታት ሰርግል ክምሰል ህሌት ሸርሐ። እብ አሳስ ተቃሪር እድንያይት ሙነዘመት ዓፍየት እት ሰነት 2013 ዝያድ 198 ሚልዮን ነፈር እብ ጥጋዕ ክምሰል ጸበጠው፣ 78 ምን ምእት ምኖም አጀኒት ገብኦ ዲብ ህለው፣ 584 አልፍ ነፈር ክምሰል ሞተው፣ 90 ምእታይት ምነ ሞተው ህዬኒ ምን ተሐት ሳሕል ወሰሐራእ ምነ ህለያ ድወል አፍሪቅያ ክምሰልቶም ልትሀደግ። እት እቅሊም ቅብለት በሐር ቀያሕ በርናምጅ አብደዮት ቅዌት ለተአትናይት ፍገሪት ክምሰል ትረከበት ምኑ፣ ዲብ ዮም 23 ወ24 አፕሪል ዲብ መዲነት ባጽዕ ዲበ ለገብአ ወዕላ ትሸረሐ። ዲበ መስኡሊን ተዕሊም አቃሊም፣ ሙደራእ መዳርስ፣ ሙሽርፊን ሙደርሲን፣ አንፋር መጅልስ፣ ሙደራእ ሙዲርየት ወብዕዳም ለሻረኩ እቱ ወዕላ፣ ናይላ ሐልፈ ሐምስ ሰነት ወራታት ምህሮ እግል ዐባይ ሐቆላ ትቀየመ፣ ለዐለ መጋድዐት ወተሐድያት እንደ ትፈረገ፣ እብ ደረጀት ሙዲርየት ለለአደምዕ ወራታት እግል ልሰርገል ለሰደት ስታት ሽቁል ፈግረ። እበ በርናምጅ እንደ አንበተው፣ አስክ ናይ እምትሓን ሸሃደት ለነስኦ መዋጥኒን ክምሰል ህለው ትሸርሐ። እብ አሳስ ለትቀደመ ተቅሪር፣ 75 ምን ምእት ምነ እብ በርናምጅ አብደዮት ቅዌት እግል ልሰርገል ለስተተተ በርናምጅ ክምሰል ትሰርገለ ልትሸረሕ ዲብ ሀላ፣ ቅያስ ቆየት ዲብ ሰነት 2023 ዲብ ምንተሓት 10 ምእታይት እግል ልትከሬ መሻረከት ሙጅተማዕ ዛይደት ክምሰል ተአትሐዘ በርሃ። መስኡሊን ተዕሊም ዲብ አቅሊም እብ ጀሀቶም፣ ኢመትከምካም ደገጊት ወሕዳን መዳድ መዳርስ ምን አግደ ዲበ በርናምጅ ተእሲር ለወዱ ጋራት ሰበት ቶም፣ ሕበር እግል ልትከደሞ እግሎም እተ ክምሰልሁመ ለልትቀረእ ክትበት እግል ልትወዘዕ አተፈቀው። ዲበ ውዛረት ተዕሊም ሙዲር ዓም ምህሮ እግል ዐባይ ወሚድያ ሰይድ ገብረዝጊ ድማም እተ አስመዐ ከሊመት፣ ዲብ አቅሊም ቅብለት በሐር ቀያሕ በርናምጅ ምህሮ እግል ዐባይ ምስል ኩሉ ተሐድያቱ እግል አቃሊም ብዕድ መሰል እበ ለገብአ እቡ ሽቁል ሸራከት ልሰርገል ክምሰል ሀለ ሸርሐ። ሓክም እቅሊም ቅብለት በሐር ቀያሕ ብርጋዴር ጀነራል ተክለ ልብሱ ሄኒ፣ በክት ተዕሊም ሐቅ አሳሲ ናይ ኩሉ መዋጥን ሰበት ቱ፣ በርናምጅ ምህሮ እግል ዐባይ ተአስትህል እግል ልትከደም እቱ ክምሰል ወጅብ አከደ። እት መዲነት ሰንዓፈ ክራይ አብያት ሰከን ወመአሰሳት እብ አሳስለ ውዛረት ሕኩመት አቃሊም ለአፍገረቱ መምርሕ፣ እብ ገበይ ቃኑን እግል ሊጊስ አትፋዝዖት ገብእ ሐቆለ ጸንሐ፣ እብ እትፋቅየት ክራይ ሰኒ ልሰርገል ክምሰል ሀለ ተሸርሐ። መስኡል ውሕደት ክራይ አብያት አሰይድ ዐሊ መሐመድ ሳልሕ ዲብ ሀበዩ ሐብሬ፣ እት ሰነት 2018 እትፋቅየት ክራይ አብያት ሰከን ወመአሰሳት ለወደው 2250 ክምሰል ዐለው፣ እት ሰነት 2019 እትፋቅየቶም ለጀደደው ሐዳይስ 522 ክምሰልቶም ሐበረ። እሊ ዕልብ እሊ ዲብ ለዐበ መጽእ ለህሌት ፈዛዐት ሰብ አብያት ወመትካርየት ለለርአ ክምሰልቱ ሐበረ። አሰይድ ዐሊ እንዳትለ ቀደምላ እምበል እትፋቅየት ገብእ ለዐለ ክራይ አብያት ወመአሰሳት ዲበ መትካርየት ደረር ሰበት ዐለት እግሉ ሐበረ። እብ አሳስለ መምርሕ ሐዲስ ለገብእ እትፋቅየት ላኪን ክለ ለጀሃት ለነፍዕ ክምሰልቱ አፍሀመ። ዲብ ሙዴርየት ሰንዓፈ ክራይ አብያት ሰከን ወመአሰሳት ፊሕ ቤት እብ ምትር ሙረባዕ ዲብ ሕሳብ እንደ አተ ምን ሱሳይ አስክ ዐስራይ መናጥቅ እንደ ትከፈለ ለትነዘመ ዲብ ገብእ ብንየት ተሕትየት ወከደማት እጅትማዕየት ዲብ ሕሳብ ለአተ ክምሰልቱ አከደ። አሰይድ ዐሊ እብ ተውሳክ ፍንገ መትካርየት ወለልትካረው ለትመጽእ መክሐዳ ዲበ መሓክም ደገጊት ሰበት ትትገናሕ ቁዳት እብ መትካርየት ለልትቀደም መሰምስ መትካርየት እግል ለአፍግሮ ለወዱ አብሳር እብ ዋጅብ እግል ልግንሑ ወልፈቱሹ ትላከ። እትፋቅየት ክራይ ሐቆ ኢወዴካ መስኡልየት ቃኑን ክምሰል ለአረፍዕ እብ ዋጅብ ዋድሕ ክምሰል ሀለ እንደ ሐበረ አሰይድ ዐሊ፣ አስክ እለ እትፋቅየት ለኢወደው እትፋቅየት እግል ሊደው አትፋቀደ። መሕበር ሰብ ጅራዲን ሙዴርየት ዐረዛ እብ አንፋር ለልትሰርገል ወራታት እንደ አደቀበ፣ ሐምለ ወፈዋክህ እግል ሊዚድ ለአመመ ህድግ ዲብ ዮም 21 አፕሪል ወዳ። ዲበ አንፋር መሕበር፣ አንፋር መክተብ ውዛረት ሐርስ ወእዳረት ሙዴርየት ለሐድረው እጅትማዕ፣ ረኢስ መሕበር አሰይድ ዐንደ መስቀል ትካቦ ወራታት መሕበር ወተሐድያቱ ለከስስ ተቅሪር ሐቆለ ቀደመ። አንፋር መሕበር እብ ናይ ዶሉ መጋድዐት እንደ ኢልትዐንቀፎ እተዮም እግል ለዓቡ ወመሕበሮም እግል ለጠውሮ እግል ልክደሞ አትፋቀዳ። ሙዲር ሙዴርየት ዐረዛ አሰይድ ርእሶም ክፍለማርያም እብ ጀህቱ፣ ሀደፍ መትአሳስ መሕበር ሐረስቶት እብ ገበይ ክምክምት ጠለባቶም ለልትሰማዕ እበ አርድየት አጥፍሖት ወእተይ ብርኩት እግል ልጃቅፎ እብ ገበይ ንዝምት እግል ልትከደም ክምሰልቱ ሐበረ። እዳረት ምስል መክተብ ሐርስ እንደ ተዓወነት እግል ትስደዮም ክምሰልቱ ህዬ አከደ። እት ደንጎባ በዐል መቅደረት ዐማር ሐምለ ወፈዋክህ ዲበ ሙዴርየት ሻብ ዮሐንስ ዮሴፍ፣ ፈሀም ወፈዛዐት አንፋር መሕበር ለለዐበ መሓደራት ሀበ። ዲብ ሰነት 2011 እብ 15 አንፋር ዲብ ሐን ውዛረት ሐርስ ለተአሰት መሕበር ሰብ ጀራዲን ሙዴርየት ዐረዛ፣ እትሊ ወክድ እሊ ሐድ 140 ሄክታር ለለዐምሮ 78 ነፈር ከምክም። ዲብ አክባር ካርጅ እግል ንትዓዴ። ረኢስ ቭላድሚር ፑቲን ወሜርሓይ ቅብለት ኮርያ ኪም ጆንግ ኡ ዲብ አደቀቦት ዕላቀት ሸራከት መዓወነት ክልኤ ለጀሃት ለረከዘ ታሪካይት ህድግ ወደው። ዲብ ዮም 25 አፕሪል ዲብ እንክር ምፍጋር ጸሓይ ሩስያ ለህሌት ጀዚረት ራስኪ ለገብአ ናይ ሰልፍ ህድግ፣ ሜርሐት ፑቲን ወኡን ዕላቀቶም ዲብ ለትወቀለት ደረጀት መዓወነት ክምሰል ጠውራ ገለድ በይአው። ቀድየት ጀዚረት ኩርያ ወጠወሮት ዕላቀትማ ምን አግደ አጀንዳት ለህድግ ክምሰል ዐለው ተአመረ። ረኢስ ኪም ጆንግ ኡ እትሊ ናይ ሰልፍ ናይ ሩስያ ዝያረቱ፣ ሕኩመት ክሬምሊን ዲባ ዐዱ ዋድየቱ ለህሌት መነዕ አሜሪካ እግል ልትረፋዕ ዶሩ እግል ልቀድም እግል ልጥለብ ክምሰል ቀድር መሐልሊን ለሐበሮ ጸንሐው። እሊ ለቃሊ ሩስያ ዲብ ሀወኖት መሻክል ሽብህ ጀዚረት ኮርያ ዶር እግል ለሀለ እግለ አርድየት እግል ለአጥፍሕ ክምሰል ቀድር ወግም ሀላ። ጨቅጥ ድወል ምውዳቅ ጸሓይ እብ ዓመት አሜሪካ ህዬ እብ ፍንቲት ለሻቀለያ ቅብለት ኮርያ ዕላቀት ዲፕሎማስየት ምስል ሩስያ ወቻይና እግል ተአተርድ ትከድም ክምሰል ህሌት ለባካት ምን ቅሩብ ለደሉ ጀሃት ለሐብሮ። ረኢስ ቅብለት ኮርያ ኪም ጆንግ ኡን እትሊ ህድግ እሊ እግል ሻርክ ማሌ 24 አፕሪል ቱ እብ ባቡር ምድር መዲነት ቭላዲቮስቶክ ለአታ። እት ኬንያ ህጁም እርሃብ እግል ለሀንድስ ክምሰል ተዓወነ ለትሸከ ዲብ ሐን መራቀበት ቃኑን ለጸንሐ ወድ ብሪጣንያ ውክል መሕከመት ለዐድ ሙጅርም ክምሰልቱ እንደ አከደት ወእባ ወደያ ጀሪመት እግል ልትፈረድ ክምሰል ቀረረት ዲብ ዮም 24 አፕሪል አትአመረት። ምናተ ሙደዒ ዓም ኬንያ ለወድ ብሪጣንያ ቀናብል እግል ለአሽቄ ለቀድር መዋድ ወለትፈናተ ቀናብል እግል ልሽቄ ለቀድር ለሰደ መምርሕ ለብእተ ሐብሬ ዲብ ዐለ እቱ ፍንዱቅ ምንመ ትረከበ ለጀሪመት እግል ሊዴ ስታት ዐለ አው ስታት ዐለ እግሉ ለለአክድ እስባት እግል ልትቀደም ክምሰል ኢቀድረ ውቁለት መሕከመት ኬንያ ትሸርሕ ህሌት። እብለ ህዬኒ ለወድ ብሪጣንያ ቀራር ከፊፍ እግል ልትሀየቡ ክምሰል ቀድር ዔማታት አክባር ኬንያ ሸርሐ ህለያ። ለጀሪመት ግራ ለልትበሀል ግራናይት ለልትበሀል እት መዲነት ለንደን ለነብር ዲብ ሰነት 2011 እግል ሽቅየት ቀናብል ለነፍዕ መዋድ እንደ ነስአ ኬንያ ዲብ አተ እተ ኢነት ዲብ ሐን መራቀበት ቃኑን አታ። ሀቱ ዲብ ኬንያ ዲበ ለትፈናተ ፈናድቅ ወመራክዝ ሲያሐት ህጁማት እርሃብ እግል ሊዴ አምም ክምሰል ዐለ ሸክወት ቅድምት እቱ ህሌት። እብ አሳስ ዔማት አክባር ለወድ ብሪጣንያ ዲብ ሰነት 2007 ዲብ መዲነት ለንደን ዲብ ከጥ መዋሰላት አውቶቡስ መዲነት ለገብአ ህጁማት እርሃብ ዕላቀት እግል ተሀለ እሉ ክምሰል ቀድር ቱ ለልትሀደግ። እት ሰነት 2000 ምን አሜሪካ ክምሰል ሰርተ ለተዐለነ ሕማም ኒፎ እትለ ሰነት እለ ዲብ ብዙሕ ውላያት ቃብል ክምሰል ሀላ ወቅያስለ ሐመው ሐዳይስ አንፋር ረቅም ቅያሲ ክምሰል ሰጀለ ትሸርሐ። ለሕማም መብቅያይ ዲብ 22 ውላያት ክምሰል ሰጀለት ለሸርሐው ሀይአት ዓፍየት አሜሪካ፣ ዲብ ዓያድ ፋዘጋ እግል ልልዐ ክምሰል ቀድር ሕቡራም ህለው። ሕማም ኒፎ እግል ለአምጽእ ለቀድር ቫይረስ ዲብ ገሮብ ወድ አዳም እግል ልጠወር ወቅት ረዪም ሰበት ነስእ ቅያስ እሙር እግል ለሀለ እሉ ክምሰል ኢቀድር እንደ ሸርሐው ሀይአት ለዓፍየት፣ ለዕልብ ምና ለተሀደገ ለሀላ እብ ዕጹፋት እግል ሊዚድ ክምሰል ቀድር ሐበረው። መዲነት ኒውዮርክ ለዐቤት ዐደዮ ለሕማም ለሰጀለተ ክምሰልቱ እንደ ሸርሐው ህዬኒ፣ ፊራሮ ፍድኢት እግል ልትደቀብ ትላከው። ለሱዱፍ ሀላ ሕማም ዲብ ቅያስ ለሕማም ቲሉም እተን ለሀላ እስራኤል፣ ዩክሬን ወፊሊፒንስ ለብእተን ድወል ለበጽሐው መዋጥኒን እንደ ነስአው ለመጽአው እግል ልግብኦ ክምሰል ቀድሮ ሜምረት ለመጃል ሸርሖ ህለው። አክባር ዲብላ ታምም ሀላ።